ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ሐቴ ማየ ዱሉይ ለሀላ አክባር እቀርብ እግልኩም። ከሰልፍ ተፋሲል አርእስ አክባር። ሄለል ማዮ እድንያይት አምዕል ሸቃለ እብ ደረጀት ወጠን ዘከረት። ጅግራታት ርያደት ቅያደት ቅዋት ፍንቱይ ተመት። አቅሊም ምግብ ተእሂል እዳረት ወሜርሒት ተዕሊም እግል መደርሲን ተህየባ። ርኢስ ቻይና አስክ ፈረንሳ፣ ሴርብያ ወሀንጋሪ ጀውለት እግል ሊዴ ቱ። እት መንጠቀት ኤስያ ፓስፊክ ዐቦት እቅትሳድ ተህጎገ ክምሰል ህሌት ሸርሐ። ዲብ ኢንዶኔዥያ ማሌ ዲብ ዎሮት ደብር ብርካን ፈርግዐ። ምን አርእስ አክባር ዲብ ተፋሲሉ። ሐቴ ማዮ እድንያይት አምዕል ሸቃላ ምህነት በቃዐት ቅወት እግል ዐማር እበ ትብል ስቅራት እብ ደረጀት ወጠን እግል 33 ሰነተ ዲብ አስመራ ቃዐት ኮንፈደራልየት ሸቃላ ኤረትርያ ትዘከረት። ሓምድ አቡበከር ተፋሲል እሊ ከበር እግል ልቀድም እግልኩም ቱ። ሄለል ማዩ እድንያይት አምዕል ሸቃለ ምህነት ባቅዐት ቅወት እግል ዐማር እበ ትብል ስቅራት፣ እብ ደረጀት ወጠን እግል 33 ሰነተ እት ቃዐት ኮንፈደሬሽን ሸቃለ ኤረትርያ እተ ገአት ሙናሰበት ዘከረት። እተ ውዘራእ ለልትረከቦ እቶም ውቁላም ሰብ ሰልጠት ሕኩመት ወጀብሀት ለሐድረው እተ ሙናሰበት፣ ናእብ አሚን ዓም ኮንፈደሬሽን ሸቃለ ኤረትርያ አሰይድ ክብረአብ ክዳኔ፣ እሊ እት ዓለም ልትረአ ለሀለ መትባዳል እት ወግም እንዴ አተ፣ ኤረትርያ ምስል ሓድረት ሓለት እትሳነን፣ እብ ደፍዕየት ራትዓት መሳዋት ጅንስ እት ዐመል፣ እብለሀ ወጀዶት አብካት ተዕሊም ወተእሂል ወዐዳለት እጅትማዕየት እግል ትትአከድ ሰጁል ለህሌት ሄራር ለለትሐብን ክምቱ እሸሬ፣ ዐማር በቃዐት ምህነት እግል ትትደቀብ መትዐጻም ለጠልብ ዳይ ክምቱ አትፋቀደ። እት ውዛረት ዐመል ወመንገፎ እጅትማዕየት ሙዲር ዓም ቅስም ዐመል አሰይድ ወልደዮሲስ ኤሊሳ እብ ተረቱ፣ እግል ሰውረትና ለዐወተው ወወጠንነ ስያደተ እንዴ ተሐፈዘት እግል ተአተላሌ ለለተቅድር ሰዋልፍ ካድም እቱ እንዴ ሓፈዝነ፣ እት ብናእ ወዐማር ወጠን ቀደም እግል ንሄርር መርሐለት ለጠልቡ መሃም ክምቱ እት ለሐብር፣ ዳይም አሳስ እቅትሳድ እጅትማዕየት እግል ለህሌ፣ እት እዳረት ዐመል አሳስ ለገብእ ክዝነት መቅደረት በሸር ፈረጎት፣ ምስል ለአዋይን ለገይስ ዐመል እግል ልትከለቅ ወምስሉ ለናስብ ተእሂል እግል ልትነዘም፣ መንገፎ ምህናት ወዓፍየት አድመኖት፣ ደማነት እጅትማዕየት አከዶት፣ ክምሰሌሁመ ዐላቃት ዐመል ወስዖት ወአደቀቦት ሸርጥ ሙሁም ክምቶም ሸርሐ። እተ ወራታት ፈን ዳምቀት ለዐለት ሙናሰበት እግል ፈደሬሽን ሃይበት ሽቁል ኤረትርያ እንዴ ወከለ ከሊመት ለአስመዐ አሰይድ ሰለሞን ክፍሌ፣ ቀድየት ሸቃለ እት ኤረትርያ ናይ አውለውያት አውለውየት ክምተ፣ ሕኩመት ኤረትርያ ሰነት 1971 ለአፍገረቱ አዋጅ ዐመል ተአምርተ ናይ እሉ ክምቱ ሸሬ፣ ዐላቀት ሱላስየት ዐመል እንዴ አተረደት፣ እብ መሰባል ልትከደም እለ ክምሰል ሀለ አፍሀመ። ልክናት ሀላ እድንያይት አምዕል ሸቃለ እብ ደረጀት እቅሊም ግብለት በሐር ቀየሕ ዮም ሄለል ማዩ እብ አሴራር ሽቁል እበ ተላ ጽበጥ ዘከረት። መስኡል ፈርዕ ኮንፈደሬሽን ሸቃለ ኤረትርያ አሰይድ ሑሴን ካልድ እተ ሓለፈየ ልእከት፣ ንዳል ኤረትርዪን ሸቃለ እተ ሐልፈ መራሕል ንዳል እሸሬሕ በራምጅ ብናእ ወጠንመ፣ እት አፍረዮት ሸቃለ ሰበት ለአተርክዝ መትነዛሞም እንዴ አተረደው ዶሮም እግል ለአዚዶ ትፋነ። ናይ ዮም ዓመት ሄለል ማዩ እድንያይት አምዕል ሸቃለ እብ ደረጀት ዓለም እግል 134 ኢነተ ትትዘከር ህሌት። ሐምደከ ሓምድ አቡበከር። እት ብዕድ ከበር ምን ንትዐዴ፣ እግል መደት ክልኦት ወሬሕ ዲብ ፍንጌ ስስ ፍረቅ ውላድ ወአዋልድ ገብእ ለዐለ ጅግራታት ቅዋት ፍንቱይ ዲብ ዮም 30 አፕሪል ዲብ ሜዳን ራስ ሐማስ ተማ። እተ መናሰበት ቃይድ አርካን ቅዋት ድፋዕ ጀነራል ፊሊጶስ ወልደዮሐንስ፣ ቃይድ ቅዋት ጀው ሜጀር ጀነራል ተክላይ ሀብተስላሴ፣ ቃይድ ቅያደት ቅዋት ፍንቱይ ብርጋደር ጀነራል ሐድሽ ኤፍሬም፣ ቃይድ አርካን ቅያደት ቅዋት ፍንቱይ ብርጋደር ጀነራል ፍጹም ገብረሂወት ክምሰልሁመ፣ ሓክመት አቅሊም ቅብለት በሐር ቀየሕ አሰይደ አስመረት አብርሃ ሓድራም ዐለው። መስኡል ሀይአት ሐብሬ ወአትፋዝዖት ቅያደት ቅዋት ፍንቱይ ናይብ ትሌንቴ ዳዊት በርሄ እተ ለቀደመዩ ተቅሪር፣ ለጅግረ ርያደት ሐምስ ጅንስ ርያደት ለሸምል ክምሰል ዐለ ወዲብ ክልኤ ደውረት እት መትከል አቤት ወራስ ሐማስ ክምሰል ገብአት ዲብ ሸሬሕ፣ መሻረከት ለአርአዋ መጃገረት ውጅህት ሐመዳ። ጀነራል ፊሊጶስ ወልደዮሐንስ ሻብ ታክያት ወጠን ወሰእየት ምስተቅበል ሰበት ቱ፣ ዲብ ብናእ ወድፋዕ ወጠን መስኡልየት ዐባይ ክምሰል ጸውር አፍሀመ። ዲብ ደንጎበ ዲብ ክሉ ለገብአ ጅግራታት ርያደት ፈሪቅ አልጌን ወእብ ጅግረ ወራታት ፈን ህዬ ፍርቀት ዓዳት ቶከር እንደ ተዐወተው ጀዋኢዝ ነስአው። ካቲማለ መናሰበት ፍርቀት ዓዳት ሐሬነ እበ ቀደመቱ በራምጅ ፈን ናይረት ዐለት። እት አቅሊም ምግብ መክተብ ቅብለት ምፍጋር ጸሓይ ፈሬዕ ተዕሊም እግል 50 ሙሽርፊን፣ መስኡሊን አግቡይ አድረሶት፣ ሙደራእ፣ መስኡሊን ሽኡን ደረሰ ወአንፋር መክተብ ምዴርየት ዲብ ዮም 26 አፕሪል ተእሂል እዳረት ወሜርሒት ነዘመ። መስኡል ለመክተብ መምህር ቴድሮስ አብርሃም፣ ሀደፍለ ተእሂል መቅደረት መሻርከት እንደ ትወቀለት፣ ሳፊ ወሻፍግ አግቡይ አድረሶት መታብዖት ክምሰልቱ ሸርሐ። እት አቅሊም ምግብ እት ሐንቴ መክተብ ተዕሊም ምዴርየት ቅብለት ምፍጋር ጸሓይ ለአካድመ፣ ምን መአንብታይት ደረጀት አስክ ካልአይት ደረጀት ከደማት ተዕሊም ለለሀይበ 14 መድረሰት ህለያ። እት እዳረት ደዋዬሕ ዐድ መርሆ ምዴርየት ማይ ምኔ፣ እዳረት ሕዳን አፍሱል ድራሰት ሕሉል እግል ልርከብ፣ ሸዐብ ማሉ ወነሐሩ እንደ አትመቃርሐ ለሸቀዩ ወሱክ አፍሱል ደሐረ። እት ሰነት 2001 ሐድ 160 ደረሳይ እቦም ድራሰት ለአንበተት መድረሰት ዐድ መርሆ፣ እግል እዳረት ደዋዬሕ ዐድ መርሆ፣ ክምሰልሁመ ምን ድዋራት ዐድ ገርጊስ፣ ጸጸሮ ወደብረ ማርያም እግል ለመጽኦ ደረሰ ክድመት ተህይብ። እተ መናሰበት፣ ምዲር ምዴርየት ማይ ምኔ ሌተናል ኮሎኔል አብርሃም ሀይሌ እተ ለአስመዐ ከሊመት፣ ለአትነሰአት መባደረት እንደ ሐመደ፣ ግረ እላመ ለሀለ መሓግዝ ተዕሊም እንደ ትፈረገ ሕሉል እግል ልትባሰር እሉ ክምሰልቱ አከደ። ናይ ዶሉ መስኡል ተዕሊም እተ ምዴርየት መምህር ባህተ ወልዳይ፣ እብ ጀሀቱ፣ ለአትነሰአት መባደረት እግለ ብዕዳም ዐዶታትመ መሰል ሰኔት ክምሰልተ እንደ ሸርሐ፣ መጥመጦር እሊ፣ ዋልዴን በቃዐት አጀኒቶም እግል ልታብዖ ወለአትናይቶ ትፋነዮም። እሊ ክእነ ዲብ ሀላ፣ ዲብ ገርበት ምዴርየት ሐልሐል እብ መባደረት ሸዐብ ሐምስ ፈስል ድራሰት ለሸምል ሰቦዕ ከፈፍል መድረሰት ልትበነ ሀላ። እት ሰነት ድራሰት 2023 2024 ዲብ ዕሸሽ ወራታት ምህሮሀ ለአንበተት መድረሰት አንብታይት ደረጀት ገርበት፣ እግላ እብ ሰበብ ሪም አካናት እት ዋጅብ ዕምሮም ምህሮ እግል ለአንብቶ ለኢቀድረው አጀኒት ረሀየት ክምሰል ከልቀት ለሐበረ ምዲርለ መድረሰት እስታዝ ያሲን መሐመድ፣ ለብናእ ሐቆ ታማ ዲብ መሻረከት ወበቃዐት ተዕሊም ዶር ዐቢ ክምሰል ለአገዴ ተሐበረ። ሓይሳም ወሓይሳት ሐቆለ መትዐደይት ህዬ እብ አክባር ካርጅ እግል አቅብለኩም ቱ። ርኢስ ጅምሁርየት ቻይና ሺ ጂንፒንግ ምን ዮም 5 አስክ ዮም 10 ማዮ ዲብ ፈረንሳ፣ ሴርብያ ወሁንጋሪ ዝያረት ሽቅል እግል ሊደ ክምሰልቱ ውዛረት ካርጅየት ቻይና አትአመረት። በዐል ንሳለ ውዛረት እተ ሀበዩ ሸርሕ እተ፣ እብ ዐዙመት ሜርሐትለ ድወል ትገብእ ለህሌት ዝያረት፣ ዕላቃት እቅትሳድ ወተጃረት ዲብ አደቀቦት ለሰደ እትፋቅያት እግል ልፈርሞ መሲት ክምሰል ሀለ ተአመረ። እትሓድ አውሮበ እብ ቀድየት ሐርብ ዩክሬን እንደ አመስመሰ፣ ዲብ ቻይና ወዲ ለሀለ ጨቅጥ ክምሰልሁመ አሜሪካ ሒራር ቻይና እግል ተዐንቅፍ ተአትሳውረ ለህሌት ጻብኢት እንዴ አየደት፣ ነስኡ ለሀለ መባደራት ሕኩመት ቻይና ትትቃወም ክምሰል ጸንሐት ለሐበረ ተቃሪር፣ እለ ቀድየት ርኢስ ሺ ጂንፒንግ እተ ምስል ርኢስ አማኑኤል ማክሮን ለወድየ ህድግ ክምሰል አጄንደት እግል ልቀድመ ክምሰልቱመ ትሸርሐ። ጅምሁርየት ቻይና ምስል ሴርብያ ወሁንጋሪ ዕላቀት ትርድት ክምሰል በ፣ ዝያረት ርኢስ ሺ ጂንፒንግ ህዬ እተ ድወል ህዬ እላ ለተረ ክምሰልታ ተሐበረ። መሻክል ኢመስኩበት ወዐስከርየት ዐቦት እቅትሳድ መንጠቀት ኤስየ ፓሲፊክ እግል ለአንቅስ ክምሰል ቀድር እድንያይት መአሰሰት ማል ጌማመ ሀበት። እት ሰነት 2023 እቅትሳድ ናይለ መንጠቀት እብ 5 ምእታይት ክምሰል ዜዳ ለሐበረት መአሰሰት፣ እትለ ሰነት ጎነ ህዬ ለዕልብ ዲብ 4.5 ምእታይት እግል ልትከረ ክምሰል ቀድር ተቅይመ ሃይበት ህሌት። ሄራር እቅትሳድ ናይለ መንጠቀት ሐድ 60 ምእታይት ዐቦት እቅትሳድ ለገልብብ ምንማቱ፣ ምነ ሐልፈያ ሰኖታት ቅሩብ ለአንበተ መትሐዋራር ድወል ተእሲር እኩይ ወደ እቱ ክምሰል ሀላ ትሸርሐ። አሜሪካ መሳልሐ እግል ተዕቀብ እበ እተ መንጠቀት ወዲሉ ሕሌት ላዋሽ እደይ፣ ዲብ ፍንጌ ድወለ መንጠቀት ፍንጌር ካልቅ ክምሰል ሀላ ተቃሪር ለአፍህም። እት ኢንዶኔዥያ፣ ደብር ብርካን ሩዋንግ ማሌ ዮም 30 አፕሪል ሰበት ትፋርግዐ መታክል እት መናበረት እጅትማዕየት ስቡብ ሀላ። እብ ሰበብላ ዲብ አቅሊም ሱላዌስ ለሳደፈ መትፈርጋዕ ብርካን፣ ዐስሮታት አላፍ ስካን ምን አብያቶም ክምሰል ሸዕተረው፣ ዔማታት አክባር ምነ ባካት ለህይ እት እሙራት ህለያ። እምበል እሊመ እበ እት ቀበት ሐቴ ምዕል ሰለስ ኢነት ለትርኤት ብቆት፣ አምኣት ሰፈርያት ጀው ናይላ አቅሊም ክምሰል ተዐንቀፈ ተአመረ። ምኤምረት ዕሉም ምድር ኢንዶኔሽያ ለእንፍጃር እብ ድግማን እግል ልትርኤ ክምሰል ቀድር ጌማሞም እት ለህይቦ፣ ስካን ሕሳቦም እግል ሊደው ትፋነው። ኢንዶኔዥያ ብቆት ብርካን እብ ብዝሐ ምነ ልትርኤ እቱ ጂኦግራፍያይ ድዋራት ዐለም ዲቡ ለህሌት ደውለት ክምሰልተ፣ እብ ሰበቡ ህዬ እብ ትሉሉይ ለብቆት ክምሰል ትሳድፍ ልትሐበር። እተ ዱለት 130 ለገብእ ብርካን ለልትርኤ ዲቡ አካናት ብቆት ክምሰል ሀላ ልትሸረሕ። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ሄለል ማዮ እድንያይት ዐመል ሸቃለ እብ ደረጀት ወጠን ዘከረት። ጅግራታት ርያደት ቅዋት ፍንቱይ ታማ። እት አቅሊም ምግብ ተእሂል እዳረት ወሜርሒት ተዕሊም እግል መደርሲን ተህየበ። ርኢስ ቻይና እስክ ፈረንሳ፣ ሴርቢያ ወሀንጋሪ ጀውለት እግል ሊዴ ቱ። እት መንጠቀት ኤስያ ፓሲፊክ ዐቦት እቅትሳድ ተህጎገ ክምሰል ህሌት ሸርሐ። ዲብ ኢንዶኔዥያ ማሌ ዲብ ዎሮት ደብር ብርካን ነቅዐ። ሓይሳም ወሓይሳት ናይ እለ ሰዓት አክባር እትላ ተምም። ምሴት ኬሩ በርከት ምስል ለተሌ በራምጃትና።